መልክዐ ቍርባን አፍተርም ሊተርጂ። ዘብዙኃን ንሕነ እምጾታ ዘመን ዘዚአሁ ነአምን ሞቶ ወንሴፎ ትንሣኤሁ ለእግዚእ ክርስቶስ ዘኢይትአተት ጸጋሁ። በለያልየ አሐደ ይረስየነ ምስሌሁ በአጽናፈ ዓለም ይተባዕ አሐዱ ሥጋሁ። ክርስቶስ በግዐ መሥዋዕት አሐዱ ካህነ ወንጌል ሥጋከ ለለ ጊዜ ይሠዋዕ በፈቃዱ። ተዝካረ ሞትከ በኃይለ ልበ ጠቢባን ምላዱ ነፋሰ ጥዒና መንፈሳዊ ሶበ ይነፍሕ በዐውዱ ከመ ነበልባል ይትነሣእ ሞገዱ። ጊዜ ይሠዋዕ ኅብስተ ሥጋከ መልክዐ ሥጋከ ፍሉጥ ወደምከ ወይን እምደመ ጠባይዕ ውሉጥ። ኢየሱስ ክርስቶስ ስለ ስርየተ ኃጢአት ስሉጥ። ንሕነሰ እግዚኦ በዐይነ ሃይማኖት ምሡጥ ፍጹመ ሥጋዌከ ንሬኢ። አብርሃም ተመነየ ተፈሥሐ ወተነበየ ምስጢረ ሞትከ ክርስቶስ አመ በገረየ። ብፁዓን ንሕነ ዘአፈድፈድናሁ ዕበየ እስመ ንሠውዐከ ለለ ዕለቱ ወንጠብሐከ ዝየ ወበደምከ ነሐጽብ ጌጋየ። በመንፈቀ ሳብዕ ትወር በዓለ መጸለት ይገብሩ ተድላ ንብረቶሙ በገዳም ዘእስራኤል ይዜከሩ። ንሕነሰ ለክርስቶስ ንበኪ ለለ አሚሩ ሶበ ንኔጽሮ ለምሥዋዕ ዘዕፁብ ምስጢሩ ወግብረ ሞትከ መላእክት አንከሩ። ናሁ ማእከሌነ ወማእከሌከ ሥዩም ትእምርተ መሐላ ሥጋከ ወቀስተ ኪዳንከ ደም። ኢየሱስ ክርስቶስ መሥዋዕተ ሰላም በከመ ተገብረ ቀስተ ደመና አመ ተአይኅ ዓለም ዝናመ ጌጋይከ ይጹ ጥብሕከ ልጓም። ደቂቀ እስራኤል ቅድመ በንግሠተ አርዌ እለ ደወዩ ወበርእየ አርዌ ዘብርት እምነ ሕማሞሙ ጥዕዩ። ንሕነሰ ለክርስቶስ ትሑታነ ደሙ ወማዩ ኢነሐምም በዓለም ከመ ኢሐመ ባሕርዩ ወለእመ ነሥአነ ዳግመ ወለእመ ነሥአነ እሞት ዳግመ ነሐዩ። ግነዩ ለእግዚአብሔር ወጸውዑ ስሞ። ማርያም ዘኢትፈልጥ እሙ ምእመናን አኀው ወትረ በየአርምሞ። ተዘኪረክሙ በመልዕልተ መስቀል ቀዊሞ በእንቲአነ ዘከዐወ ደሙ። ግነዩ ለእግዚአብሔር እስመ ለዓለም ምሕረቱ። ዐቢይ ኃይሉ ወብዙኅ አኰቴቱ። እምልብክሙ በቀለ ዘተአትቱ ከመ ይኅድግ አበሳክሙ ሰአልዎ ሎቱ እስመ መሐሪ ወአምላክ ወጻድቅ ባሕቲቱ። ግነዩ ለእግዚአብሔር ወኀበ ማርያም ሰአሉ እንተ ይእቲ ሥጋሁ ወንጽሕት አባሉ። ሕሊናክሙ ሰማየ ዘትሌሉ ከመ ትትባልሑ ምግባረ እከይ ኵሉ። መሐረነ አምላክነ ወአቡነ በሉ። ሃሌ ሉያ፣ ሃሌ ሉያ። አቡነ ዘበሰማያት ይትቀደስ ስምከ ስረይ ለነ ኵሎ አበሳነ ኢታብአነ ውስተ መንሱት እግዚኦ አድኅነነ እምዕለት እኪት ወባልሐነ እምኵሉ መንሱት።